ມື້ນີ້ກ່ອນຊິນອນ ຊິພາມາເບິ່ງຕົ້ນຜັກສັງທີ່ຍາຍປູກເອົາໄວ້. ຫຼັງຈາກທີ່ຕັດກິ່ງກ້ານເປັນຄັ້ງທີສອງແລ້ວ ມັນກໍອອກຍອດໃໝ່ຂຶ້ນມາ. ເບິ່ງດູ ມີແຕ່ຍອດງາມໆ. ຄຸນຍາຍຄິດວ່າຫຼາຍຄົນຕ້ອງເຄີຍກິນຜັກສັງ ໂດຍສະເພາະຄົນອີສານບ້ານເຮົາ. ຜັກສັງສ່ວນມາກມັນເກີດຢູ່ໃນປ່າ, ເວລາຊິກິນມັນກໍບໍ່ສະດວກ, ຄົນກໍເລີຍເອົາມາປູກຢູ່ໃນເມືອງ. ຕາມປົກກະຕິແລ້ວ ຜັກສັງມັນຊິອອກຍອດງາມໆໃນລະດູຝົນ. ຖ້າເຮົາເອົາມາປູກເພື່ອເອົາໄວ້ເຮັດອາຫານ, ເຮົາຊິຕ້ອງຕັດກິ່ງມັນ, ມັນຈັ່ງຊິແຕກຍອດໃໝ່ງາມໆໃຫ້ເຮົາກິນ. ຜັກສັງເປັນຜັກພືດທີ່ເປັນຕົ້ນໄມ້ໃຫຍ່. ຕາມທຳມະຊາດມັນຊິສູງເກີນ 10 ເມດ. ລຳຕົ້ນມັນເຕັມໄປດ້ວຍໜາມແຫຼມຄົມ ທີ່ຫຍິບຂຶ້ນເກັບກໍຍາກ, ຕ້ອງເອົາໄມ້ສອຍຈັ່ງຊິໄດ້ກິນ. ທີ່ຍາຍປູກ ຍາຍຊິບໍ່ໃຫ້ມັນສູງ, ຍາຍກໍຕັດແຕ່ງກິ່ງມັນໃຫ້ມັນແຕກເປັນພຸ້ມ. ຕົ້ນເຕ້ຍໆເກັບກໍງ່າຍ, ປູກເອົາໄວ້ເປັນໄມ້ປະດັບທີ່ກິນໄດ້. ຄົນສະໄໝໃໝ່ສ່ວນມາກບໍ່ຮູ້ວ່າຜັກສັງມັນກິນໄດ້, ແຕ່ຄົນລຸ້ນເກົ່າເຂົາຮູ້ວ່າຜັກສັງເອົາໄປກິນໄດ້, ໂດຍສະເພາະຄົນອີສານ ເຂົາມັກເອົາຜັກສັງໄປເຮັດກິນ, ເຮັດອາຫານໄດ້ຫຼາຍຢ່າງ. ອາຫານທີ່ແຊບຈົນຢ້ານເທວະດາມາກິນນຳ ກໍຄື ຊຸບຜັກຕິ້ວໃສ່ຜັກສັງ. ບາງຄົນກໍເອີ້ນວ່າຊຸບຜັກສັງໃສ່ຜັກຕິ້ວ. ຖ້າມີຄົບທັງສອງຢ່າງ ຊຸບຊິແຊບໆ ແຊບຫຼາຍໆ ແຊບອີ່ຫຼີ. ຊິໃຫ້ແຊບຄັກ ຕ້ອງໃສ່ທັງດອກທັງຍອດຜັກຕິ້ວລົງໄປນຳກັນ. ແຕ່ວ່າຜັກສັງຕ້ອງໃສ່ແຄ່ໜຶ່ງໃນສີ່ສ່ວນຂອງຜັກຕິ້ວເດີ້. ພິກດິບ ຫອມ ກະທຽມ ເອົາໄປປີ້ງໄຟໃຫ້ມັນສຸກເລະ. ປາທູທອດ ແກະເອົາແຕ່ເນື້ອ ຕຳລວມກັນກັບພິກ ຫອມ ກະທຽມ, ຜັກຕິ້ວກັບຍອດຜັກສັງ ຕົ້ມພໍເດືອດ 3 ນາທີ ແລ້ວສັບລວມກັນໃຫ້ເປັນຊິ້ນນ້ອຍໆ ລົງຄົກ ແລ້ວໃສ່ນ້ຳປາແດກ, ນ້ຳປາ, ຜົງຊູລົດນິດໜ່ອຍ ແລ້ວກໍຕຳລວມກັນ ຈົນມັນເຂົ້າກັນດີ ແລ້ວຊິມລົດທີ່ເຮົາມັກ. ໂຣຍດ້ວຍຜັກເຄື່ອງລາບຫັນຝອຍ. ເວົ້າແລ້ວກໍຢາກ. ໃຜບໍ່ເຄີຍກິນກໍລອງໄປເຮັດເບິ່ງເດີ້ ແລ້ວຊິຕິດໃຈຢາກກິນອີກ. ອາຫານພື້ນບ້ານຂອງພາກອີສານ ມີແຕ່ຄົນມັກ, ມີແຕ່ແນວແຊບໆ ທີ່ເຮົາບໍ່ຄ່ອຍຊິໄດ້ເຫັນຄົນກິນຊຸບຜັກສັງ ເພາະວ່າມັນເປັນພືດຕາມລະດູການ. ເມນູຕໍ່ໄປຄື ລາບຫອຍ, ກ້ອຍຫອຍ. ຄຳວ່າລາບກໍຄືເອົາຫອຍໄປຕົ້ມໃຫ້ມັນສຸກ ແລ້ວກໍແກະເອົາແຕ່ເນື້ອມັນອອກມາລາບ. ສ່ວນກ້ອຍຫອຍກໍຄືເອົາຫອຍດິບໆມາທຸບເອົາແຕ່ຫົວ, ເອົາຕາ, ເອົາຂີ້ຂອງຫອຍມັນອອກໃຫ້ໝົດ. ຫັ່ນເປັນຊິ້ນພໍຄຳ ແລ້ວກໍເອົາຫອຍໄປລ້າງໃຫ້ມັນດີໆ ໃຫ້ມັນສະອາດ, ເອົາຢາງເອົາເມືອກມັນອອກໃຫ້ໝົດ, ລ້າງໃສ່ເກືອດ້ວຍນ້ຳສົ້ມສາຍຊູ. ບາງຄົນກໍໃຊ້ນ້ຳໂຊດາລ້າງ, ແຕ່ຍາຍກໍບໍ່ແນະນຳໃຫ້ກິນດິບ ເພາະມັນມີເຊື້ອໂລກ, ມັນມີພະຍາດ. ຖ້າເປັນຫອຍທຳມະຊາດ ເຊື້ອໂລກກັບພະຍາດຫຼາຍໆ, ລະວັງໃຫ້ດີ, ບໍ່ຢາກໃຫ້ກິນດິບກັນ. ຍາຍຊິຂ້າມວິທີເຮັດລາບກ້ອຍ ເພາະເຊື່ອວ່າທຸກຄົນສາມາດເຮັດລາບກ້ອຍດ້ວຍຕົນເອງ. ລາບຫອຍ ກ້ອຍຫອຍ ກໍໃສ່ເຄື່ອງຄືກັນກັບລາບງົວ ລາບໝູ, ພິກ, ເຂົ້າຂົ້ວ, ບັກນາວ. ແຕ່ວ່າລາບຫອຍຊິໃຫ້ແຊບ ຕ້ອງມີໃບຜັກສັງ, ໃບອ່ອນ ຫຼື ຍອດອ່ອນຜັກສັງ. ເດັດເອົາແຕ່ໃບກັບຍອດ ບໍ່ໃຫ້ມີໜາມ. ໃສ່ປົນລົງໄປກັບເຄື່ອງລາບ. ລາບຫອຍໃຫ້ແຊບ ໃສ່ຫົວປີນຳເດີ້. ຮັບຮອງວ່າແຊບຫຼາຍ, ຖ້າມີບັກກອກກໍໃສ່ນຳ. ເວົ້າແລ້ວກໍຢາກ, ລອງເຮັດເບິ່ງເດີ້. ໃສ່ຜັກສັງລົງໄປ ມັນຊິແຊບ, ແຊບກວ່າທີ່ເຮົາບໍ່ໃສ່ອີກ. ນອກຈາກຊຸບຜັກຕິ້ວ, ລາບກ້ອຍຫອຍແລ້ວ, ຜັກສັງຍັງເປັນຜັກສົດທີ່ກິນກັບອາຫານປະເພດລາບກ້ອຍ. ບໍ່ວ່າຊິເປັນລາບໝູ, ລາບດິບ, ລາບສຸກ, ລາບເລືອດ, ລາບເນື້ອ, ລາບວົວ, ຊອຍຈຸ, ຊອຍຫາງ, ຊອຍຖີ່, ຕັບຫວານ ລາບເປັດນີ້ ໂອ້ ຍົກໂປ້ໃຫ້. ຜັກສຳຄັນທີ່ເຮົາກິນກັບລາບເປັດ ຂາດບໍ່ໄດ້ ນັ້ນກໍຄືຍອດຜັກສັງ ຈຳເອົາໄວ້ເດີ້. ໃຫ້ເຂົ້າໃຈຕາມນີ້ວ່າ ລາບຫອຍ ກ້ອຍຫອຍ ໃຫ້ໃສ່ຜັກສັງລົງໄປກັບຜັກເຄື່ອງລາບ. ແຕ່ວ່າຖ້າເປັນລາບໝູ ລາບງົວ ກ້ອຍງົວ ຊອຍຈຸ ຕັບຫວານ ຫຼື ລາບເປັດ ຢ່າເອົາຜັກສັງຫັນລົງໄປກັບເຄື່ອງລາບເດັດຂາດ. ຖ້າເປັນລາບປະເພດນີ້ ເຮົາຊິກິນຜັກສັງເປັນຜັກ ເປັນເຄື່ອງຄຽງ. ແຕ່ຢ່າລືມວ່າຜັກສັງເປັນຜັກທີ່ມີໜາມແຫຼມຄົມ. ທຸກຄັ້ງຊິເອົາໄປປະກອບອາຫານ ຫຼື ເປັນຜັກກໍຕາມ ຊິຕ້ອງຕັດຍອດທີ່ມັນອ່ອນໆ. ເບິ່ງໃຫ້ດີ ມີໜາມແຂງບໍ່? ຖ້າຫາກມີໜາມທີ່ມັນແຂງໆ ກໍໃຊ້ກັນໄກຕັດໜີບມັນອອກ. ດອກໄມ້ງາມກໍມີໜາມຄືກຸຫຼາບ, ຜັກແຊບໆ ກໍຊິມີໜາມຄືກັນ. ລະວັງເອົາ. ເອົາໄວ້ໃຫ້ຍາຍໄປຕະຫຼາດ, ຍາຍຊິຊື້ຫອຍມາເຮັດລາບໃສ່ຜັກສັງໃຫ້ເບິ່ງເດີ້. ຊິໄດ້ເປັນ ແລະ ຊິໄດ້ໄປເຮັດກິນເອງເປັນ. ຄລິບນີ້ເອົາໄວ້ແຄ່ນີ້ກ່ອນ. ຢ່າລືມກົດຕິດຕາມ, ກົດໄລ, ກົດແຊໃຫ້ຍາຍນຳແດ່ ເພື່ອເປັນກຳລັງໃຈໃນການເຮັດຄລິບໃໝ່ໆ ໃຫ້ໄດ້ເບິ່ງຢູ່ຕະຫຼອດຍາວໆ. ແຕ່ລະຄົນຄິດບໍ່ຄືກັນ. ມີອີ່ຫຍັງທີ່ຢາກແນະນຳຍາຍ ກໍລົງໃນຄອມເມັນໄດ້ເລີຍເດີ້. ຄຳແນະນຳ ແລະ ການຕິຊົມ ລ້ວນແຕ່ເປັນສິ່ງທີ່ດີງາມ ໃຫ້ເຮົາໄດ້ຮູ້ໂຕເອງ ແລ້ວໄປພັດທະນາໃໝ່. ບໍ່ວ່າກັນ, ເມັ້ນໄດ້ເຕັມທີ່ ຫຼື ຊິເປັນການແລກປ່ຽນຮຽນຮູ້ ກໍເປັນສິ່ງທີ່ດີ. ສຸດທ້າຍ ຍາຍກໍຂອບຄຸນທີ່ມາເບິ່ງຄລິບ. ຢ່າລືມແທ້ໆ ກົດໄລ, ກົດແຊ, ກົດຕິດຕາມໃຫ້ຍາຍແດ່ເດີ້. ຂອບຄຸນຫຼາຍໆ. ຄລິບໜ້າຕໍ່ໄປມີອີກ, ຢ່າລືມມາແວະເບິ່ງອີກ. ຂໍໃຫ້ຈະເລີນຈະເລີນ, ສຸຂະພາບແຂງແຮງ, ມີຄວາມສຸກຕະຫຼອດໄປທຸກຄົນ. ເຮັດກິດຈະການຫຍັງກໍຂໍໃຫ້ເຮັງໆ ປັງໆ ສູ່ຄົນເດີ້.